ອັນນີ້ເປັນມຸມສວນຜັກນະຈ໊ະ ອັນນີ້ຈະເປັນຜັກແຂ້ວ ຜັກແຂ້ວທີ່ປູກເອງຈ້າ. ເບິ່ງໜອນກິນເພິ່ນ ເບິ່ງໜອນກິນເພິ່ນຈ້າ. ຜັກແຂ້ວ ອັນນີ້ກິນດິບກໍໄດ້ ຫຼືວ່າເອົາໄປຕົ້ມໃສ່ມາມ່າກໍໄດ້ຈ້າ. ຜັກແຂ້ວຈ້າ. ອັນນີ້ເປັນຜັກໝາກອຶ ຕົ້ນຫອມ. ອັນນີ້ຕົ້ນຖົ່ວຈ້າ ອັນນີ້ຕົ້ນຖົ່ວ ຕົ້ນຖົ່ວ ຈະມີຕົ້ນຫອມ ຕົ້ນຫອມສອງກະຖາງ ແລ້ວກໍຈະມີມະເຂືອເທດຈ້າ. ໃຫ້ເບິ່ງຜັກທີ່ແບບວ່າປູກເອງຈ້າ. ບັນຍາກາດກໍຊິເປັນແບບວ່າ ໃຫ້ເບິ່ງບັນຍາກາດໄປນຳຈ້າ. ບັນຍາກາດແບບວ່າ ທັງຮ້ອນທັງອັນນີ້ໃນເວລາດຽວກັນຈ້າ. ຊິໝົດຝົນແລ້ວຈ້າ. ອຸ້ຍ ມະເຂືອເທດອອກດອກແລ້ວຈ້າ. ໃຫ້ເບິ່ງມະເຂືອເທດຊິອອກດອກແລ້ວຈ້າ. ຊູມໃຫ້ເບິ່ງໃກ້ໆເລີຍຈ້າ. ມະເຂືອເທດອອກດອກແລ້ວຈ້າ. ໃກ້ຊິໄດ້ກິນໝາກແລ້ວລະ. ຊິບໍ່ຕ້ອງຊື້ແລ້ວລະຈ້າ ມະເຂືອເທດ. ອັນນີ້ມະເຂືອຄືນ ດອກ ເບິ່ງດອກມະເຂືອຄືນ ໃຫ້ເຫັນດອກມະເຂືອຄືນ. ອັນນີ້ຜັກແຄບ ແຕ່ວ່າບໍ່ສົມບູນປານໃດເນາະ ມະແລງກິນ. ບໍ່ຄ່ອຍໄດ້ດູແລ. ໂອ້ ມີໜອນພ້ອມເດີຈ້ານີ້ ໜອນແບບທຳມະຊາດ. ອັນນີ້ແບບປູກແບບທຳມະຊາດຈ້າ ບໍ່ໄດ້ໃສ່ສານເຄມີເນາະ. ໃບເພິ່ນກໍຄືຍຸບເນາະນີ້. ອັນນີ້ຕົ້ນໜອງແຂ້ວທີ່ແບບວ່າຊື້ມາປູກຈ້າ. ອັນນີ້ໃບ ໃຫ້ເບິ່ງໃບເພິ່ນ ອາດຈະມີໜອນແດ່ຈັກໜ້ອຍ ເພາະວ່າປູກແບບທຳມະຊາດ ຈະບໍ່ໄດ້ໃສ່ຢາ. ກິນກັບຕຳໝາກຫຸ່ງກໍໄດ້ ຫຼືວ່າຕົ້ມມາມົງມາມ່າກໍໄດ້ ໃຊ້ແທນຄະນ້າໄດ້ເລີຍຈ້າ. ໜອງແຂ້ວ ໜອງແຂ້ວໃບຫຍິກນະຈ້າ. ອາດຊິບໍ່ງາມປານໃດ ເພາະວ່າປູກທຳມະຊາດເນາະ. ເບິ່ງໃບເພິ່ນ. ໃຫ້ເບິ່ງ ອັນນີ້ຄືຜັກທີ່ປູກເອງ ປູກແບບທຳມະຊາດ ບໍ່ໄດ້ໃສ່ປຸ໋ຍ ບໍ່ໄດ້ໃສ່ຢາຫຍັງເລີຍຈ້າ. ໃຫ້ເບິ່ງຜັກ.